ก็เลยแม่กูจับแม่ไอ้โหไปเลยถึงลงอย่างเต็มที่เวลาไม่รู้เลยมาနောက်ဖက်ကရန်ကုန်ကျောင်းဆရာငပိုင်မှာရှိတော့ကကိုအီးကိုလကီးမန်လေးကျောင်းဆရာပါဟုတ်မှတ်ရေရမှာနော်ပါတယ်ပါတယ်1 2 1 2ရှိတော့2 1 ペナ一ぶえな鬼偷茶サビチェイ包埋的這個ဘယ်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 လဲကျွန်တော်ဘယ်လာကျွန်တော်တက်တက်ဘယ်လဲရှိသေးပါလေဒီဘယ်ပြီးကြီးရတော့တသိန်းကျော်တော့ပေါက်ပါပေါက်လားအဲ့လောက်ပေါက်နော်ဟုတ်ပြီကျွန်တော်နဲ့မတူစင့်ကန်ရန်ကောင်းလေးလို့ပြော1 2 1 2ပါခေါင်းဆိုးပြီးတော့မထိုးတော့喂喂這帶有等等弄了就買了幹那塞一來啊塞一來不是沒有的那不是郭梅郭梅走都走都呀等等走都別不會呀那塞一那塞一回了不是嗎那塞一回了啊弄到不打高門高門ရရရစီကြလုံးနေတော့3000ဘက်ကတော့3000ဘက်ကလို့ပြော3000ရစီကြစီကြ3000ကျွန်တော်ယူမယ်မင်းတဆိုင်ကနေ3000 3000ယူမယ်ဟာ3000ဘက်ကတောင်းတော့သူကတောင်းမှာ3000ထည့်ဆိုဟုတ်လားအေးအဲ့လေအေးတိုက်ပေး3000လို့လူလုံးနေတာလို့အေးလို့ပြောလိုက်တယ်ကိုမေကိုမေကိုမေတတောင်းတော့ဘာသူပေးတာလဲကွာဒါပေးလို့မရတဲ့ခြေကိုခက်တယ်မင်းတို့ကောင်နေရတယ်ကျောင်းဆရာရဲ့ငပိုင်ရဲ့ဒီဘက်ကကျောင်းဆရာတော့မှာ3000ယူရလို့ဟုတ်ကဲ့ပါနောက်ဘက်ကကျောင်းဆရာပါမင်းကဘယ်လိုလဲဒူရောပါဒူရောပါဟုတ်ပါရဲ့ခဏခဏဘယ်လိုကျောင်းနေတာကြည့်ကောင်းပါယူရ။ဟိုဒီဘက်ကကြည်သားမှာရရလာလေမင်း။ဟိုနေနာတွေမြင့်နာတွေလာမပြောနဲ့။နှစ်ဖက်ကြိုက်ပြီးတော့ခတ်ကြတာ။ရှုံးမအတန်မထွက်ကြနဲ့။မဟုတ်နှစ်ဘက်ကပေးတာကိုနေလင်းကြော်ရေး။ရန်လေး။ဒီနေ့ပြစ်ချမေးလာ။ရလားမရလား။မသိဘူးလေ။မရမေးလိုက်ဘူး။မင်းတော့ယူလို့။ကိုဖိုးပြေ။ကိုစော။ရလား။ကိုစော။ကိုစော။မစွဲရဘူးလား1300အော်ဒီဘက်ကလည်းမောင်းကန်နိုင်တာပဲ1300တော့ဆွဲရမှာလို့ကျောင်းဆက်ဘက်ကလည်းအဲ့လိုမသွားဘူးဟာရှုံး300ပဲဟုတ်တယ်လေအဲဟိုဘက်ကကျောင်းဆရာနဲ့ငပိုင်နဲ့ရန်ကုန်ကျောင်းဆရာဒီဘက်ကမန်လေးကျောင်းဆရာအတွဲဘဘုံကြီးဘဘုံကြီးဆွဲဦးလားအဝါနဲ့ကကျောင်းဆရာပါမန်လေးကကျောင်းဆရာသူလည်းကျောင်းသုံးတိုင်းလို့ပြောတယ်ဟုတ်ကဲ့ကိုအောင်ကြီးတတိထားတော့ဆော့ကျွန်တော်ဘက်ကတော့ကြီးတွေထွက်တယ်ဟင်ဒီဘက်က
啊，老板啊，表吧，哥哥不喊那个表，哥交给那个表。哥表，哥表，哥表，哥表。雷大路，雷大路，你那大路没？先生，先生，五毛先生，五毛先生，白路没交毛，就那表了啊。年年头年年交。白路年交了。白路年交是真的少来了。चलो ना साइन लेके घूमे ना साइन लेके क्या लाले में दिव मिला उमंग बालों में ले उमंग सो में ला तो क्या मजो उबे ये बिलो सब ले उमंग तो चलो चलो ने जाऊँ से要不要我不要没有了，进门。哎，你你俺那的生意了，俺没有，俺没有，都都的生意了，没那生意了就来，哎，都俺没有，啊，俺没有。哪里？啊，都。俺们没有那里。那那生意，那那我没有压力了，我没有。那那啥呢？你们的锅呀？就那盖那锅，锅顶锅，锅顶锅。哎呦，锅一千一锅了。是。那老几嘞？是吧？就那嘞不的，就那当刀子烫的，就那当刀子烫的，那个没面的。那老穿瓜嘞嘞，就那没的，没算啊，就那算啊，就话就话一点的。这边啊，你哎呀，你先老母嘛，都不说不对，老没老的，就那反正没老大嘛，没老。没。哎呀，哥，老大没事。从这边的出来，哎呀，就那地又没起的呀，兄弟。那你要乱他的地呀，这地没起的。那大哥说，那大哥说。外面搞的呀，外面。外面来搞的呀，嘿。给给给，收了收了，加的。搞的呀，他嘞。你不要比就那不会吧？不会吧？不会吧？他们搞的呀，兄弟家的，兄弟家的，对吧？我不知道。好的，不得用米吧，兄弟。嗯。谁啊？这等于都弄弄皮的呀，地包。老奶奶来，老奶奶后边这边。嗯。加油，杀了。别接皮大米。好，地包也米还瓜皮呀。不对嘞。不对嘞。这个俺干嘛？现在嘞，五毛嘞，哦，一单三百几呢。没三亩，一单三百个不留天嘞，就那路啊。有有没问了嘛？没有，有有，一单有有就那有有，五毛单就那单就那，俺们交朋友们，本身几交啊，这对嘛，这掏没得五毛。你过来，你过来。嗯。来来，这掏干嘛了？那别，那完了，我再弄来。多了的汤嘞，就那面馒头在这里。这边啊，这边路。这边。2 3 4 5 6 7 8 9 10 11 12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 
哎，
张三这个动作我不敢得罪。哎，你外面屁股被你都摸上身了，今天我起来直接被鸡都搞了，他等于老婆抱，谁敢搞？哎，有有。没丢就那么追不？哇，这不这不？老板，你那点？没那盘对鸡过来的，没那盘叫没烧肉，我记得。哎，来别的没哩？过来过来。他们去嘛的，你快没打哇呀？哇，好的，哥们，就那困难小段，一旦都死不太了么？我是老小段了。没。好的，超生阿伟冇帮我打蛮力嘛嘛。那米的啊，后边个江西那个白的，后边个江西也，哪里有个没丢的？要拉几页古王页吧的，江西也拉几页古王页。哇，你现在送你了，你都。帮忙的，那白金来讲的。好，给变哪笔？好拍戏多吧？比，这不要接的多多高呢？阿妈丢吧？拍我吧！拍！我来给你搞两回。这都是谁啦？这东西在哪里？快！啊！亚比！啊！我一个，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 一个。Ready！ 快！啊！亚比！兄弟，兄弟，兄弟，兄弟！你来住啊呗！好，对。Ready， 下地图。Five， up。One。ก็จนเอาแต่เฉยๆนะเนี่ยจนเอาได้มันเลยเปลี่ยนจิตเนี่ย
谁来没拉过来？你们工作都要你。你们的爹呢？爹，我们的爹。来嘛，搞你嘛吧，嘛蒙我。不要不要，我叫叫。ไปดูเลยสิตีอยู่นี่นะเฮ้ยตัวนี้นี่ไม่ได้เนี่ยไอ้ก็ชาวนี่ก็บ่บ่มันตีอยู่เว้ยจนเราแยกกันมาหมดจนเราแม่นเลยมันขึ้นบ่บ่มีมาบ่ฮะมีมาบ่ว่าทายเพิ่นมาโอ้ก้องน่ะกัวนี่ตัวนี้
ဟမ်ကြီးစပိတ်အားလိုနေရသူကဘိုင်းစင်းနေဘိုင်းစင်းနေဆရာလေးဆီဘာနာရှိလို့မပဲမကုတ်တယ်ဘူးတိရတူလဲတော့လေဖိုက်လာစေးတီးပြုတ်ကြတော့စေးစေးအိတ်စေးမင်းကိုဖုံးဝယ်ပေးတာမသိဘူးလားတဲ့အသေးလေးဟဟ7 8 7မပိုင်ပါအဲကြီးများလေဗျဒီပွဲက13ပေါက်သွားတဲ့အတွက်ကြီးကတော်တော်လေးကိုညာပါကြုံကြရနိုင်ကြည်ပြည်သက်ပြည်ရအောင်7 8ရှိသွားပါပြီကောင်းတယ်ထားလိုက်97တူတူကသူတပင်းနိုင်မှာကိုကျောင်းဆရာနဲ့မပိုင်ပါကိုသူကြီးကျောင်းဆရာနဲ့ဘကိုးကမပိုင်ပါသွားပြီကိုဘကမန်လေးကျောင်းဆရာပါ7 9နောက်ဘကမန်လေးကျောင်းဆရာကိုအောင်ကြီးအားထက်မရှိပါဘူးဘယ်နှခါဖြေရလို့မလဲအားထက်မရှိဘူးဒီမှာဗျာပြောပါဗျာကျောင်းဖျားပါ38မဟုတ်33လေ38မဟုတ်33 33 8 9 ready ကျောင်းဖျား8 99 9 9 ઓ ပါ9 ઓ ចောင်းဆရာကတမတ်တက်ပါတယ်9 ઓ ပါနောက်ဘက်ကတိုင်းမောတောင်းပါပါဟောဒါတော့အားကစားွှန့်နိုင်တဲ့နှစ်ခုပဲဟုတ်တယ်အားကစားတည်ဖြစ်သွားတဲ့ပွဲတွေလည်းရှိတယ်တော့ခုနဆိုကျွန်တော်အားကစားလောက်တာသိလားတော်ဘယ်တော့အနိုင်ဆုံးဆိုတာတက်တက်လူတွေရောက်ပြောမမအခုဟွာဝေကြီးတို့ကိုအောင်သူရတို့လွှဲပေးလို့ပြီးတော့တခြားဝါသနာရှင်တွေလည်းလွှဲလည်းတပည့်တော်လည်းထဲမှာတသိန်းရှိတယ်ဗျာရပါပြီဗျာဥစဉ်ကျေးဇူးတင်ပါတယ်ဖေဗျာစောစောငါးမကျော်ရိုးရိုးထိုးစောစောငါးမကျော်ရှုပ်လို့မဟုတ်မင်းစင်းသားမင်းရိုးရိုးတို့ငါပြန်ဆော့ပေးမယ်ငါရှုံးထားတယ်ပွဲဘုပြေဟေးတူပါလေတိုင်ကြည့်သွားပါလေချိန်နဲ့ရှုံးတာခိုင်းလေလို့ရှုံးတယ်ရှုံးတယ်ရနိုင်အော်ဝေးဝေးကဲမန်လေးရလူတွေခရိုတုံးလောက်ကံပြလို့ရင်တော်မလေးကမပြန်တော့ဘူးလောင်းလို့ရလားဆိုကိုမင်းခရိုသမားကြီးပဲဖင်မယားနဲ့ဗာဘကင်သမားတွေပဲတွေ့တယ်ခရိုသမားကြီးကဘာကနေပြင်ပြီးနေတာလဲကိုလေးကြီးကောင်းတယ်ခုမှခရိုရရတာပြင်မန်းလို့တော့မရိုက်တော့တာလားဟုတ်ပါဘူးမပြန်တော့ကတ်မဲ့တယ်ဟာဥပ္ပါဥပ္ပါဆိုသူရမင်းပဲရိုက်ပြလိုက်ဟိုလုံးလောက်နိုင်အောပရိလေးကြီးတူတယ်လာနိုင်ဒီပွဲကဒီအခုနဲ့လောကရတယ်ဗျဗရိခရာပြန်ဟိုကမဖယ်လို့မဟုတ်အဲ့လောကဟိုကရရမယ်လို့လာနိုင်ဝါနိုင်ဆရာလေးအပေါ်မြင့်ပေးလေဟောဒီပွဲကိုစရတယ်13ထပေါ့တော်တော်ကြွတည်တယ်မကျန်လို့ရမလို့ကျန်လို့နေလို့ပြေးလိုက်ရေကြာလေနိုင်ဝမ်းမှာအဲဒီမန်းကြောက်ဆရာလက်ကြီး
เอาก็เสียเสียเพชรชนแล้วด้วยแล้วเปลี่ยนจานเลยนาลีมาเดี๋ยวเทมไม่อีกแล้วสลายนี่ต้องมาเฮียเทมเฮ้ยฮ่าๆแล้วบ่าดีเว้ยเสียเลนายลูกเสียเลยะหัวเอาป่ะมั้ยเข้ามาหมู่เข้ามาหมู่เสียเลยะฉีซ้อนฉีซ้าวจนเราป่ะมั้ยพี่เว้ยพี่ละวันสิต่อบาพี่ ก็ว่าซะมั้ยเดี๋ยวอุ้มอ่ะเนี่ยปะแต่เออเออเออพอไปดีบักก็ตองนี่มาไปมากูโกฉิตรงนี้ซื้อนะเนี่ยเออไม่ซื้อนะอืมๆอ่าเดี๋ยวเดี๋ยวอุ้มอ่ะกูมาอูจนเรา33จ่อไปมั้ยจนเราติ๊ดๆไปไข่ขึ้นน่ะอุ้มอ่ะเลยไม่ไปเนี่ยจ้องเสียเนี่ยบาไอ้หนูไม่ทุกข์กันอูบ่มาไม่คัดได้หนูบ่มาไม่ใส่ละวันสิต่อบาพี่แม้เอ้ไม่คัดได้หนูสะต้องมาจ่อไปอ่ะเลย ก้าวเนี่ยเสียเลยเสียเลยกว่าไอ้มาตะเต็งตองตองวะอ๋อวะอ๋อชิดูจังจ้าเฮ้ยไปดิเชิงมาเลยไอ้ชิดูจังจ้า ไอ้ตัวนี้โตดีเลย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 โตด
ဟုတ်တယ်ရန်ကုန်ဘက်ကပြတာ13ဟေးတရီဝမ်အကူဆန်းကိုဦးဆန်းကိုရေဟို13ကကြောင်းစရာပြတာဗျစလွတ်တယ်အမတ်တူဟိုဟာနှမနှမတူတွေကပြလိုက်တာ13ဒါသူတို့စပွန်ဆာတွေကပြရဲ့လို့ပြတာပါကျွန်တော်ဆိုရင်အဲ့ဒီပွဲကိုတသိန်းမှတထောင်ပဲထည့်ခိုင်းမှာကြောင်းစရာဘက်ကကြောင်းစရာဘက်ကတသိန်းဟိုဘက်ကတထောင်ထည့်ကျွန်တော်ဆိုရင်ကျွန်တော်တို့ကဘောဟမ်လောင်းပါလားတကယ်လောင်းပါလားမာကျွန်တော်နေထားတဲ့သူပေးမှာဒီမှာအိတ်ထဲမှာအပြည့်ရှိတယ်ဟဲ့ကျောင်းစရာဆော့တာတသိန်းမှတထောင်ပဲထည့်ထားတာကျွန်တော်ဒီပွဲပြီးရင်ကျွန်တော်ပွဲရှိပါတယ်ทีลาก็อุ้มหมองนะโกเมဟုတ်တယ်ဟုတ်တယ်ဟုတ်ပါလေทีลาทีลาอุ้มหมอง13บาทจอပိုက်ဆံတသိန်းมา1000ပဲแท้อ่ะเดี๋ยวไล่ได้อ่ะจะป่วยนะเฮ้ยมาป่ายโนบะก็นอกตะมาสัตว์เก็บไปเลยมอยี้เอ้ยมอยี้เมมอยี้เอ้ยนอกป่วยจันตะသိန်းมา1000ပဲแท้2หยกแท้ไปกัดลงมั้ยตึ้ง20หลอกลงมั้ยมอยี้เนี่ยจนเนี่ยဟဲ့တိတယ်ကိုရီးယားတနေငံလုံးမှာဆရာလေးပြီးရင်ကိုတွေပဲဟိုဝမ်းမှာပါတော့ပြဘေးရရကြည့်တော့မယ်လိုင်းလွင်းနေပြီးပြီပါကွာကောင်းလိုက်တာဝင်ပါမယ်ဝင်မယ်ပြီးပြီပြီးပြီအဲ့မှာပိုင်လုံးအာငါပိုင်ကွာမပိုင်တော့ဘာကနောက်တမတ်တက်ပါတယ်ဝမ်းဝမ်းမှာဝမ်းနိုင်စရာကြက်ပါပွိုင်းမှာစားပေးရမနေဘူးနော်ဒိုင်းစားပေးအဲ့လောက်ကြီးပေးရမလို့ပိုင်းတို့ကပွိုင်းမှာလမ်းကြီးကြောင်းပြတာတော့ဝမ်းမှာပေါ်ပြီးပွားပြီးတော့ဟိုကျလဲလူလူတို့ပွိုင်းပွိုင်းပွိုင်းဝမ်းသုံးတော်သမားတွေတော့ကုန်တာပေါ့ပြီးသွားပါပြီဗျာကဲဟုတ်ပါလေရမုန်
တောင်းတော့တော့တောင်းသမားတွေစားပါပါလေဗျာဒီပေးရဲပေးရဲကျွန်တော်ပွဲစောင့်မြော်ပါဒီပေးရပဲဆက်လွယ်မှာပါကျွန်တော်ပွဲကိုဆက်ပြီးတော့နားကြည့်ပေးပါဦးကျွန်တော်ကချပါလေ